ເຄ ມາຕໍ່ກັນເນາະ. ຫຼັງຈາກເຮົາທານ້ຳມັນໝາກພ້າວແລ້ວເນາະ ເຮົາກໍມາໃສ່ຄຣີມເພັດລອຍເດວຍົນ ກາເຢ ກາເຢເນາະ ກາເຢເນາະ ເພາະວ່າເຈົ້າຂອງນີ້ມັກທາແປ້ງ ມັກໃສ່ມື ເພາະວ່າບໍ່ມັກໃສ່ແປ້ງ. ເປັນຄົນທີ່ບໍ່ມັກໃສ່ແປ້ງປັດໜ້າ ຮູ້ສຶກວ່າມັນລຳຄານໃນຄົນ. ຫຼັງຈາກເຮົາທານ້ຳມັນໝາກພ້າວແລ້ວ ທານ້ຳມັນໝາກພ້າວແລ້ວ ເຮົາກໍທາອັນຄຣີມກັນແດດ ຫຼືວ່າຄຣີມລົບລອຍແດດ ລົບລອຍຍົນ ລົບລອຍເຢວຍົນ ແລ້ວກໍໄດ້ທາຕາໜ້ອຍໜຶ່ງເນາະ ອອກເປັນສີດຳ ຈະໄດ້ສວຍງາມສຳລັບວັນເດັກ. ຍັງມັກໃສ່ມື ໃສ່ແປ້ງມັນບໍ່ຖະໜັດນະ ລອງຊິ ລອງແປ້ງຊິ ຖະໜັດຢູ່ບໍ່? ໃສ່ແປ້ງບໍ່ຖະໜັດ ໂອ້ຍ ໃສ່ແປ້ງ ຖ້າທາໜາໄປມັນກໍຊິຂຶ້ນຄືໝໍລຳດວນ ຖ້າມັນໜາໄປມັນຊິຄືໝໍລຳດວນ ພີ່ນ້ອງເອີຍ. ເຮົາກໍຈະອັນນີ້ໄປ ມາຄາເຂົ້າໄປ. ໂອ້ຍ ຕາຄືດຸ ຕາຄືວ່າໂກນແທ້. ແຕ່ງໜ້າແບບລຽບໆງ່າຍໆ ແລ້ວກໍວິທີໃສ່ຄຣີມ ແບບວ່າເຮົາບໍ່ຕ້ອງຈຳເປັນຊິໄປເປືອງເງິນແພງໆນະ ແຄ່ໃສ່ນ້ຳມັນມະພ້າວນີ້ນະ ທາໜ້າ ຈະສາມາດເຮັດໃຫ້ມັນງາມໄດ້ ເຮົາບໍ່ຈຳເປັນຕ້ອງຊື້ຄຣີມແບບຍີ່ຫໍ້ແພງໆ ບາງ ໃສ່ນ້ຳມັນມະພ້າວຕົວນີ້ ຕົວນີ້ຍັງໄດ້ ມັນກໍງາມໄດ້. ຍັງເຮັດໜ້າບໍ່ຫ່ຽວອີກເດ້ ທານ້ຳມັນມະພ້າວນະ ໜ້າບໍ່ຫ່ຽວນະ ຫຼັງຈາກເຮົາອາບນ້ຳແລ້ວ ເຮົາກໍທາ ແລ້ວລອງອີກ ກໍນ້ຳມັນມະພ້າວນີ້ກໍຊິໃຊ້ຄຣີມຫຍັງໄດ້ຫຼາຍໆຢ່າງ. ເວລາເຮົາທາລິບສະຕິກທີ່ວ່າມັນ 24 ຊົ່ວໂມງເນາະ ມັນເຊັດບໍ່ອອກນະ 24 ຊົ່ວໂມງທີ່ມັນເຊັດບໍ່ອອກ. ໂອເຄເນາະ ສ່ຳນີ້ເນາະ. ແລ້ວກໍອັນນີ້ຈະໃສ່ສີອະໄລດີນະ ລິບສະຕິກ ຈະໃສ່ສີຫຍັງດີເນາະ ມື້ນີ້ເນາະ. ອັນນີ້ສີອ່ອນ ເອົາສີບົວດີກວ່າ ປົກກະຕິມັນຈະໃສ່ແບບສີອ່ອນ ມັນຊິກະບໍ່ເຖິງບໍ່ 24 ຊົ່ວໂມງ ແຕ່ວ່າມັນກະທົນດີ. ຄືເນາະ ມັນເຂົ້າໜັກໜາເດ້. ແຕ່ແລ້ວກໍ ນີ້ແອວເອົາເປັນສີເງົາທັບເຂົ້າໄປອີກ L'Oréal L'Oréal ຈາກຝຣັ່ງເສດ L'Oréal ຈາກຝຣັ່ງເສດ ໃຊ້ດີເດ້. ຕ້ອງບໍ່ປ່ຽນເດັດຂາດ. 40 ປີ 45 ປີ ແຕ່ໜ້າຍັງເລັ່ງຍັງຕຶງ ແຕ່ວ່າໄປໂຄສະນານ້ຳໝາກພ້າວ. ແຂນເລີຍ ແຂນເລີຍນະຈ້າ. ແຄ່ນີ້ ແຄ່ນີ້ ໄມ່ຂັດ ຂັດ ໄມ່ຂັດ ໄມ່ຂັດ ເອົາໜ້ອຍໜຶ່ງ ໂອເຄ ໜ້ອຍໜຶ່ງ ຈະໄດ້ສີ ຊອບແບບບາງໆ ແຕ່ງໜ້າແບບບາງໆ ໃສໆ ແອບແບວ. ຂອບຕາລະ ເອົາໄໝ? ຂອບຕາແຕ່ງບໍ່? ຂອບຕາແຕ່ງບໍ່? ຂອບຕາໜ້າຈະບໍ່ຕ້ອງ ລອງເນາະ ລອງແຕ່ງຂອບຕາເດ້. ຂອບຕາຂອງເຮົາມັນຊິ ອັນຕາຂອງເຮົາມັນຈະຂຶ້ນມາ ຂອບຕາ ຂອບຕາ ຂອບຕາລ່າງ ຂອບຕາບົນ ຫຼືວ່ານ້ອງຫຼ້າກໍແຕ່ງໜ້າແຕ່ງຕາ ຊີວິດຂອງເຮົາຈະໄດ້ສົດໃສ. ຝາກຕິດຕາມແດ່ເດີພີ່ນ້ອງເດີ ກົດ Subscribe ໃຫ້ແດ່ ຢາກໄດ້ຍອດວິວຫຼາຍໆເດ້. ແຕ່ກໍຊິພະຍາຍາມຮຽນຮູ້ເລື່ອງການຖ່າຍຄລິບ ຫຼືວ່າອັນນີ້ໃຫ້ເບິ່ງເລື້ອຍໆຢູ່. ການໃຊ້ຊີວິດຢູ່ອາເມລິກາກໍບໍ່ໄດ້ຫຼູຫຼາເລີດເລີປານໃດດອກເນາະ ຢູ່ທຳມະດາ ປູກຜັກປູກຫຍ້າກິນທຳມະດາ ຕື່ນເຊົ້າມາໄປເຮັດການຄືເກົ່າເຮົາແຫຼະ ເພາະວ່າທຸກຄົນຢູ່ໃສມັນກໍຕ້ອງທຳມາຫາກິນເນາະ ທຸກຄົນຢູ່ໃສກໍຕ້ອງທຳມາຫາກິນ ຖ້າຊິມາງໍມືງໍເທົ້າຢູ່ບ້ານເຮົາກໍຄືຊິບໍ່ໄດ້ກິນ ເພາະສະນັ້ນກໍຕ້ອງຊ່ອຍກັນທຳມາຫາກິນ. ເຄື່ອງແຕ່ງໜ້າລຸ້ນນີ້ດີນະ ຂອງທາຂອບຕາຍີ່ຫໍ້ນີ້ນະດີນະ ແຕ່ວ່າເຂົາບໍ່ຮູ້ວ່າຊິຂາຍແນວໃດ ບໍ່ຮູ້ວ່າໃຜສົນໃຈຢາກຊື້ ມີຜູ້ຢາກຊື້ ຕິດຕໍ່ມາເດີ ແທັກມາໃນທາງອັນນັ້ນແຫຼະ ຄອມເມັນມາໃນຫັ້ນ ລາວຊິຝາກໃຫ້ ເພາະວ່າຂອງຈາກອາເມລິກາມັນດີ ເພາະວ່າເວລາມັນຊິບໍ່ເປື້ອນ ບໍ່ເປື້ອນຕາເຮົາອີກ ເຮົາໃສ່ນີ້ບໍ່ເປື້ອນຕານະ ບໍ່ເປື້ອນຕາເຮົາ ເພາະວ່າເວລາເຮົາທາແລ້ວ ເຮົາຫຼັບຕາຊິບໍ່ເປື້ອນ ແລ້ວກະເວລາເຫື່ອເຮົາອອກ ມັນຊິບໍ່ໄຫຼອອກມາແບບ ມັນຊິບໍ່ໄຫຼອອກມາແບບວ່າ ເຮັດໃຫ້ເປື້ອນຕາເຮົາ ແບບວ່າໃຫ້ຕາເຮົາແບບວ່າ ມັນອັນນີ້ນະ ແບບວ່າຄືເຮົາໄຫ້ຈັ່ງຊີ້ນະ. ສົມມຸດວ່າໄປເຮັດວຽກ ຄືຂ້ອຍນີ້ເຮັດວຽກໜັກ ເຮັດວຽກໃນເຮືອນຄົວ ເປັນແມ່ຄົວເນາະ ເປັນແມ່ຄົວນີ້ຊິເຫື່ອເຕັມນີ້ ມັນຊິບໍ່ອອກມາເປື້ອນໜ້າເຮົາເລີຍນະ ບໍ່ເປື້ອນໜ້າ ເພາະວ່າມັນດີນະ. ມີໃຜສົນໃຈຢາກຊື້ບອກເດີ ບອກເດີ ບໍ່ແພງ ບໍ່ແພງ ລາຄາບໍ່ແພງ. ຖ້າວ່າສຳລັບບ້ານເຮົາເນາະ ຖ້າເບິ່ງວ່າຢູ່ເມືອງລາວ ຫຼືເມືອງໄທຈັ່ງຊີ້ນະ ກໍພໍໃຊ້ໄດ້ ເພາະວ່າຍີ່ຫໍ້ນີ້ບໍ່ແພງ ເຮົາໃຊ້ແຕ່ຂອງຖືກ ເຮົາບໍ່ໃຊ້ຂອງແພງ ແຕ່ວ່າມີຄຸນນະພາບ ບໍ່ໃຊ້ຂອງແພງ ແຕ່ຂອງຖືກແຕ່ມີຄຸນນະພາບນະ. ໃຜສົນໃຈຢາກແຕ່ງໜ້າແບບບ້ານໆເຮົາເນາະ ແຕ່ງແບບງ່າຍໆ ລຽບໆງ່າຍໆ ຢູ່ໃນບ້ານ ໃຫ້ແຟນເບິ່ງ ໃຫ້ເຈົ້າຂອງເບິ່ງເອງນີ້ລະ. ບາຍ ຂອບໃຈເດີ.